ဘယ်မြတ်တဲ့တိုင်စေကမှုရာဇဝဲဝင်ကြီးနဲ့အရေးပိုင်မင်းတို့အလိုရှိတော်တရားခံဖြစ်ရာအရေးကြီး၏အရေးကြီးသည့်အလျောက်လက်ထိုက်ခတ်သည်အဆောင်ရှောင်များကိုလက်နဲ့ရှာထားသည်ဤတို့ပြုလုပ်တော်ကြောင့်စကိုင်းမျိုးပေါ်တွင်အော်အော်တောင်းနေဖြစ်ရလေသည်မြင်းမူဘက်ကမင်းလောင်းကိုဖမ်းလာလို့တဲ့ဆိုတော်တည်သည်ကြီးကြီးစွာပြန်နှံ့၍လူတိုင်းအားလှောက်ရှားစေသည် အေးပါယုံတွင်လူများကြိတ်ကြိတ်တိုးနေကြတော်သည်အေးရှင်းရသည်ကိုဖိုးတောက်တို့ကိုစေရတို့အတွက်ဝင်းမြောက်ချင်းကိုလေးပေး၏ဝင်းနေချင်းကိုလည်းဖြစ်စေ၏အဘဲကြောင့်ဆိုသောလူတွင်အော့အော်တောင်းနေဖြစ်စေနိုင်သူအစိုးရကိုနှောက်ရှက်နိုင်သည်ဟုယူဆကအလျှော့အနာအပြစ်ပေးခဲ့သောကိုဖိုးတောက်တို့အကြံပြတ်မီလွတ်လိုက်လျင်မူဆိုစရာမရှိဒီမြလူတို့သည် အာယုံကိုဖမ်းရှောင်းနိုင်သောမင်းလောက်သည်မောက်ရှအောင်ရမည်ဟုသည့်အကျိုးတရားများတည်ရောက်နိုင်သောကြောင့်ဖြစ်သည်အရေးပိုင်မေဂျာစီအီဘိုးဝင်းနှင့်ရာဇဝဲဝင်ကြီးဂျွန်ဒေါက်တာဆန်တို့သည်ဗြိတိသျှအစိုးရအားအန်တုပုံကံမီမင်းလောင်းပုံကိုမြင်ရသောအခါအတော်စိုက်ပျက်သွားကြသည်မင်းလောင်းဆိုတော့ကြကြရရနှင့် ရောက်ကြပိတကြမည်ကပ္ပာဤအနောက်ဘက်ခြမ်းမှအရှေ့ဘက်ခြမ်းတို့တိုင်ဘုံတို့ကိုအာဏာဆက်ဖြန့်ကျက်လျက်စစ်သည်တို့ပေါင်းကတိကတံခေမီလက်နက်များထောက်လောင်းနိုင်သောနေမဝေအင်ပါယာ၏အရှင်သခင်ဖြစ်သောဗြိတိသျှအစိုးရမင်းအားထောင်ထားချမ်းသာရန်အတွက်လေးစားဖွယ်ဥပဒေတော်ခန့်ညှာသောအသွင်ပြင်လဲရှိကြမည်သူ၏မျက်လုံးများသည်အရာခတ်သိမ်းတို့အား ဆွဲဆောင်နိုင်ခြင်းမီမင်းလောင်းနဲ့ပတ်သက်၍ခန့်မှန်းခဲ့သောအရေးပိုင်မှာရာဇဝဲဝင်ကြီးအားငဲကြီးကခေါင်းကိုခါမိသည်ဒီရုပ်ဒီရင်နဲ့ဘလို့လုပ်ပြီးလူတွေကိုဆွဲဆောင်သိမ်းသွင်းနိုင်မလဲမစ္စတာဒေါဖ်လေတိုက်ရင်လေတော်မေသူသူ့ကာယဗလငှက်ကြီးတောင်မြန်မာသားတစ်ချောင်းကိုနိုင်နိုင်ပါမလားကွယ်မှန်ပါတယ်အခြေခံအဖြစ်ဘာလဲနဲ့မှမရှိတဲ့အပြင်ပုံကံမှုကို အစစ်အမှန်ခေါင်းဆောင်နိုင်သူမဟုတ်ဘဲနဲ့အရေးယူရင်လူရည်စရာဖြစ်လိမ့်မယ်အထူးသဖြင့်ကျွန်တော်တို့ဗြိတိသျှမင်းအားအထိုက်တလန့်ဖြစ်နေပြီလို့ပြောစရာဖြစ်ပါလိမ့်မယ်အရေးပိုင်မင်းသည်ရာဇဝဲဝင်ကြီး၏မှတ်ချက်ကိုကျေနပ်စွာလက်ခံသည်ထို့နောက်လက်ထိုက်တန်းလန်းနှင့်ညှိုးငယ်စွာထိုင်နေသောမောင်တန့်အားကြည့်သည်အမှုလိုက်၏စစ်ဆေးချက်ကိုယူ၏ပညာအရေးချင်းကလည်း နမေကရာဆိုပါလားမစ္စတာဆန်ဘာအတိအမြင်မှလဲရှိပုံမပေါ်ဘူးပဲဟုတကြီးအိမ်ကစည်ရင်းငါလို့ဆိုထားပါတယ်အရေးပိုင်မင်းသည်ခဏမျှညီနေပြီးနောက်အတန်ကိုမြည့်၍မှတ်ရှက်ချသည်မောင်မင်းတို့အစီရခံတဲ့မင်းလောင်းဟာဒီလူကလေးဖြစ်နေတဲ့အတွက်ကြောက်အံ့ဩတယ်တလောက်အရွယ်ငယ်တဲ့လူကလေးဟာဘာလို့နိုင်ပါတဲ့လဲ အပြစ်မရှိလှုပ်စေရန်ကျွန်တော်အမိန့်ချတော်မူတယ်။မောင်သားမအရေးပိုင်မင်းအားရှိခိုးလေတော်သည်။ကိုစီရတော်လူစုံမှာထခုံမတက်ဝန်းတာသွားကြသည်။ကြိုက်ကြိုက်တော်စီကားနေတော်လူအုပ်ကြီးမှလည်းအမှုမရှိလို့ဘဲကဘိန်းစားကိုမင်းလောင်းပါဆိုပြီးဖမ်းလာတာမှမသိပဲဟူ၍လေကောင်းပလိုက်တွင်ညစ်ပတ်တာပါဟူ၍လေကောင်းပြောကြလေသည်။အမလေးမင်းလောင်းတဲ့ဟဲဟူ၍ လောင်ပြောင်သူကလည်းလောင်ပြောင်ကြသည်သို့သောမင်းလောင်းမျိုးသူတို့မှမူမောင်သက်အားရှုံ့ရှသယိုခြင်းမပြုကြပေကြေးရွာများ၌မူမောင်သက်လွတ်လာခြင်းသည်တည်င်းကောင်းဖြစ်၏ငက်ပြတ်နေသဖြင့်ကဲမဲ့သူကိုမျှော်လင့်နေကြသောတိုးသူတောင်သားတို့၏ခေါင်းထဲတွင်ကကိုစီရတို့ကိုဖိုးတောက်တို့၏သိမ့်သွင်းချက်စူးဝင်နေပြီဖြစ်သောကြောင့်လည်းမောင်သက်မောက်ရှနန်းတဲမှာမို့ လွတ်လာခြင်းဖြစ်သည်ဟုယုံကြည်ကြလေသည်တရှုကမူအရိစာထစနကမင်းကိုစံပြုကြသည်စနကမင်းသည်နောင်တို့အထင်လွဲပြီးတန်ရှေခြင်းခက်ကလောင်းအကျဉ်းချခံထားရရာတစ္ဆာရှိုး၍ထွက်လာသည်ထို့နေသူပင်မောင်တန့်၏တစ္ဆာအာနုဘောကြောင့်အရေးပိုင်မင်းမျက်စိမှကရာဇဝဲဝင်မျက်စိမှက
မောင်တက်လွတ်လာခြင်းဟုဆိုကြလေသည်မောင်တက်ရွာတို့ပြန်ရောက်သောအခါတကြီးအိမ်ဝိုင်းထဲတွင်ပဲဟုရွာသားများဖြင့်ပြည့်စံ၍နေတော်သည်မြင်နေကြမောင်တက်ကိုပဲတို့ကဝေးကကြည်ကြသည်လူအုပ်ကြီးထဲတွင်အဆုအဝိုင်းကလေးတွေဖွဲ့ကကောင်းရှင်းရိုက်သူကရိုက်သည်စပင်းနီမြတ်ကျိုးတည်နှင့်မဝေးသည်ဒေါ်လာအောင်တီတိုးပြောနေ၏ တို့ကအစတော့ကတော့အလကားပါတာဥပလတ်ဆက်တဲ့ပြိုးသွားတဲ့ဆိုပါတော့ဟုတ်ဒေါ်လာအားထန်လေသည်ဟဲ့ကောင်မရဲ့ငါလဲဒီလိုပဲထင်တာပေါ့တာလိုင်းကလည်းမောင်တန့်ရဲ့စပင်ကိုထောင်ပြလိုက်သေးတာကိုအစကကြောက်မပြောလားအဲ့ဒါပရိယေဆင်တာပါလို့အေးအေးအခုမှပဲညီးပြောတာမှန်မှန်သိတော့တယ်အေးဒေါ်လာကကိုယ့်ရင်ဘက်ကိုကိုထုတာလားပေါက်နေတာလားလောက်လိုက်သေးသည်ထိုအခါ2ယောက်3ယောက်လူများအုံလာသည့်အထဲတွင်ကိုသာခောက်လေပါဝင်လာကဟုတ်ပါတယ်ဗျဘုံမီတောက်တာပါဆက်လိုက်မီတောက်တာမဟုတ်ပါဘူးဟုပြောသည်အခုလဲတကြီးအပြိုးကောင်းလို့ကြုံတို့တကြီးကလူလေကြီးပဲသူလိုရင်လိုသလိုမလိုရင်မလိုသလိုတိုက်လောက်တတ်တာမောင်တန့်ကိုအလကားခိုင်းနေတော့ ပဲလက်လက်ခံနိုင်မလဲဟုတ်တာပေါ့တကြီးကပော့ပော့ပြက်ပြက်လောက်ပြက်တော့လွတ်တာပေါ့ဒါတွေမကရောလားစရဲကြီးကိုစရာတို့ကလည်းလက်ထိုးသေးတဲ့ထိုးမှာပေါ့ကွာစရဲကြီးကိုစရာတို့ကမောင်တန့်ရဲ့အကြံပေးပဲစသဖြင့်စကားစုစကားဝိုင်းကလေးများသည်လောင်သောမီးကိုကြီးထွားအောင်ပြေးမှောက်ပေးနေကြတော့သည်လူတွေမှာစုယုံစုယုံနဲ့ နားကိုသာဆွင့်နေကြသည်မိသည့်အရမှာတည်င်းကောင်းကြားမိနည်းဟုမျှော်လင့်နေကြသည်အကြီးဆုံးသောမျှော်လင့်ခြင်းမှာမောင်တန့်ထားပြီးဟဲဟူသောတည်င်းပင်မောင်တန့်ကပြောင်းရွှေ့အစဉ်မပြက်ရေခမ်းမပြက်တို့တစေမင်းလောင်းမောင်တန့်ဟူသောတည်င်းမှာကမုံရွာရေဦးရွှေဘိုတို့၎င်းစကိုင်းမန္တလေးတို့၎င်းပြန့်နှံ့၍နေကြပြီအိမြနှုံရှာသောရခန်းဆက်ဘိန်းစားကို ယခုထက်တိုင်မျိုးလင့်မြောက်စားနေရမည်လားဟုဥဖုံးမီစိတ်ဆိုးလာသည်မတော်တဆဖြစ်ပွားခဲ့သောမိမိ၏အရာဖြစ်မိကိုလည်းစိုးရိမ်၍နေသည်တို့ကြောင့်မြင်းမူဌာနသို့သွားကမောင်တန့်နှင့်မိမိမပတ်သက်တို့ကြောင့်မိမိအိမ်မှထုတ်ပစ်လိုက်ခြင်းဖြစ်ကြောင်းကိုသွား၍အကြောင်းကြားသည်မြင်းမူကကလည်းအရေးပိုင်ကိုယ်တော်တိုင်လွတ်ပြစ်သူမို့အရေးမလောက်တည်င်းထူးမသာ အမြန်အကြောင်းကြားရန်ကိုအမိန်ပေးလိုက်သည်မောင်တန့်သည်တကြီးအိမ်မှာပင်လောက်ကင်နေသူဖြစ်သည်ဖြင့်တာမန်အချင်းတွင်တကြီးကနှင်ထုတ်ပါကနေစရာရှိတော်မူမဟုတ်ယခုမူတကြီးအိမ်မှထွက်သွားသည်နှင့်မောင်တန့်ပြောက်သွားလေတော့သည်များမကြာရှိအေကန်တောင်ကမောင်တန့်ထားဟူ၍တပေါင်ပေါ်လာတော့သည်အေကန်တောင်သည်ပဲဟူရွာနှင့် များစွာမဝေးလားအနေအထားအခင်းချင်းလေးကောင်းသည်ထိုနေရာမျိုးမှနေ၍မောင်တန့်ထကြွလိမ့်မည်ဟုမှယုံတည်လေးရှိသည်လူတွေကလက်ရှိအောက်ဆိုးသူကိုမကျေနပ်သည်နှင့်အမျှလက်ရှိအောက်ဆိုးသူ၏လက်ကောက်တွင်ကြက်တေငှက်ပြက်သည်နှင့်အမျှထိုအောက်ဆိုးသူ၏စန့်ကျင်ဘက်မှန်သမျှကိုလက်ခံကြသည်တိုးသူတောင်သားများကပုံမိုတက်ကြွ၍လာခဲ့ကြတော့သည် မိုးကောင်းရဲ့ငါအိမ်လေတညတညလာအိတ်ဆမ်းမအောင်ကွာဟဲ့နေအိမ်ကကျင်းကျင်းလေးငါမောင်ကိုမသိချင်ပါဘူးမောင်ဖိုးမောင်ပါဇက်ပိုက်ရင်ပိုက်ရှင်မမေတင်ကကောက်ခငင်ကပြောသည်အမေမိုးကောင်းကိုအိမ်သေးသိပ်ပြီးငါတို့အပြင်ထွက်အိုက်မယ်ဟာဒီတော့နေခင်မကိုဘယ်သွားပြီးလှည့်ပြစ်မလဲကိုင်းဟာ သူတို့ညီအမကိုအိမ်ရှိကွပြမှာအိုက်ခိုင်းပြီးငါတို့ညီကိုကအိမ်ထဲမှာအိုက်မယ်ဟာကမမေတင်ပြောစရာမရှိတော့ရှင်အိမ်ကောင်းသူမို့မဆင်းရဲသူအိမ်မို့မျက်နာလိုက်သည်ဟူ၍မောင်မိုးကောင်းအထင်လွဲသောမှာဆိုရသည်တို့ကြောင့်ကြံဖန်ပြီးပြောသည်မိမသားတွေရှိအပြင်ထွက်အိုက်တို့တခိုးလူဆိုးကလေးပူပါပေးသနာနဲ့အေး တခုမြဟာဘာအေးလုံးလို့တခုငါကဖြစ်လာတာပါတော်ပါတော့ကွာမိအမှုတွေပေါ်ကုန်ပါအောင်မေမောင်မိုးကောင်းက
शीगा मोगा प्यान फिर भी मा आलों प्यों नहीं जाती ठो अखा अच्छा सगा को प्यान भी गता ले तजी इंगा ठड़वा भी को एगा डाउला न्यूक्वे डाउला मती बु जाओ भी लुसु नेरे लो जारे अलगा बाहा हो कोबा इगा ठोंसा डाइ प्यादी तो माता अलगा ने शुए ना प्यार भी काफी अवे जी शी दे मेलों लाला भी उबाऊ सा दे लो मेलों पूजन लो दे लूरे लाले जा रा चे चे तो ने भी इले तड़ी तो शामा बो तजी म्या चामा चाये ला मती बाबू हा कोबा एगा जबे मा शो से ये कोता साले मोजो लाची लाहू सोका तजी ऐंबा दो ठड़वा ले दे कोता सा ना बाई मा प्यायाव लाले मामो कांग दी माफो माई ऐंदो याव लादे सीमी मटवा लाया ममुएं दो जबे ना दो याव टेले शुन्न दाखाओ इ चाइये ने दी नावा तो बी लादे मामो कांग मु हारे याची ए ये लम्या स्वाप्ये मुलाया आडू ने ने बीबी कले ठाईने दुगो जिमी दी कुन्नाओ कांग दी मकाइ दी मा बटाना दो महाओ व्याज्य ते ये सांचें ताले बटाना पी गुंबों ठे यंदी छोड़ी हु चिचु कहिया दो मेलाइन पी दी मेलाइन दी मिमीरो अने पी फैया दी मियू तबियत सा वसे था दो अपन बुए इ बेरु मिए इंडों कले तलों सांसे बलों तो कु चायन लिए वासे पेवां मिया को ने अख़ान ख्वाये ने दी तू दी निंदे स्वाबे मोकां आ मुलायम ने ट्विसों लेतो मेलों जी मिया पे जीगा कोगो अतायो बेदी मेला ये म्योसा बाबा ले हा जी छाव दाले कुंग अभिया शिबा पे का याला लोले चोडोगो तवे संधारा कौन है हे लागवा मोगा सादो मामो कौन दी ये नहीं तो शायद बिना चेदा तम्यो वादे मुझे न जा ये ऐ यादे संयुक्त छोड़ चेदा छाव मीबा मा शागु ले से दी कुमो का चौड़ो इमा मने ठमे सा बाला मेलाइ दी लेखने तसे ले जी भी निन्न दादा ले प्यो दी मामो का फिले मजा मी सो ये अलग हो ये ठाई बाही न जो मामुलो ले वाजे है ये नबैचे ने ठंडे चे वैसी ने सीवियन चे डे हिंबो डो चौड़ो मारो हिंगाम बे अमे ना अड्डले हिंगाम आवे हा अमाते डो इने अशे अशे मसों आ तो अभी प्योर था उन्हें अकुड़ां तो ये जा ला भी मेलाइन दी ये माँ को कोटी छाव जो जा से मेने मची के फिर बो डो लोखा दागले फिर निन्न दादागले शिमो ले दी तागालो त्याल मारे तो थमेसा पहिए लु जिन्ना अंबियो रा मामू कांगा ले शिमो ने बियां दी ठोका ना का पहिना ये डो निंगो सोसोआ मावे हु मामू को मांफो मांगा बियो ले दी बना बाबू दिवाया मा ना नखा साबु बी तो अभी बालो लो ने तो डो कांगे हिंगा मेलाइ दी अपन ओगो यूबी तो फिर लादे मामू कांगा लायू लाय तो अखा लेट अपन अतिन नाव जा दुआई मेलाई मेलो मिया का लोखने लोखा तो अखा मामू कांगा प्यों ही ले ये मेलों जे सोमी जा रहे थे ए मिया तो ये थे न्यू लाया तो अखा मामू कांगा ये के मिजी यादो डटा जंगे तो चली याद आया रहे थे खेते ने अप्यू मामो गांव ही आयो आ ठुई पाई जाती लेबंशी बोमा मी मुई दिमु चनादो म्यालो म्यापिए ये लो आप जान दी नाचे आ नलों दाने यही ने गए तो अप्यूगा अबे जा शाला वाले नेवे सिंगा खले लो चिखे यादो खेंदे कारो तुडो तुडो जा रे बाजा वें बानिया वाले नेला जिला क्वा बारे सिंगाने आले हो माई अतंजा मामू का अथई चलाने से कबा प्यार आती ऐ हो नई डिग्री बाबे क्वा हु प्यार पिए
मामो कौन दी मेलाई गो लांची दी तेंजू ने दो ये नग गो शाले ये मेलाई ठाड़ गए दी बेशिंगा ठाड़ वाले नागो बना खामिया ची दो वाले हु मामो कौन ट्वीने में दी बखा गुमा यीजा चंगे लो लोने तला क्वा ताऊडी ताऊडे क्वा यीजा मशी देले टीमा तबो जाले लु ट्वीये टीमा बे इंटाम भी वाला मामो कौन ठेले दो दी सगा जाओ डो महा मेदाई मिदी शेंगा याऊ ने दी को तड़ी मठा मिदी अड़वाप्शे दी शी में मठा मावू को मामो कौन मा ये मप्शे ले ये मप्शे डोसे शीरो शी वाले को श्वामा अमाने मजी कले डे मा ना इंटाम भी दोये अगो अमे पिमा सोलो ठो खाई वे मी मुए इ अतना खान्दो म्ये लोग मा दी मामो कौन ठान तो या शी ला दी मी मुए मी मुए मी मी अपो तयो से चीलों दो मी मुए मो कौन दी हाँ ने दो बसा को बाईये तमा को छा ला दी तजी मी मा अची ला क्वा के दिजगा को प्या ला जा बाजो क्वा शिबा को मने प्या मी बे त्वावे ये नालाई में हाँ ला असेंते ये त्वापे मा बो क्वा काई अन्याम भी अन्याम भी लंगले शौचा उंजो मेला ये ना डाने गाँवे माचे ठाडे मोकाऊं डागो क्या लाई जा है माँपो माँगा ठाये ये इंदे तो लंबियो दी जने ता छोजो छोजो जा अभी ना इम्म बादो डाडे से ने इंदीजी डाडे शाओ अमाउंडे माठा लादी ये ने आमने ने नो तखोगा बु ठम्यागा बु ने เมยไตกะหล่านอยู่ตะดีเปดีเนนดุเตบกองโทบิไอ้จะเฮ้ตะเหมญเนตะโคลาโดบาโคเสียชิโลเลเนนโกโคยิงโคบ่เวชิเดเก้ปองด้วนโจเล็งซ้วยละยะมะล่ะเอ็งโกซู้ยิงโลมะห่อบูโตยิงโตโกซู้ยิงโลตะเย่ล่ะอะเมมะนายิงถั่วเปี้ยมาบ่ฮะ အဲ့ဒါမဟုတ်ဘူးတို့ရေဖွေရသည်ရတမ်းတိုက်ခံရလို့မတင်ခါနဲ့လူကလိုက်လာလို့ရွာသေးမှာတကြီးကစည်ရင်မရှိမှာဆိုလို့အဲ့ပါကွာဒီနားတယ်မှာမောင်ဖိုးမောင်နဲ့မောင်မိုးကောင်းသည်လာရောင်အောင်ကိုရေရွာသေးတို့ထွက်လာကြသည်ရွာသေးတယ်တိုက်ဆိုက်၍နေသည်တိုင်တလေစကားပြောတန်ကြားပေမဲ့မီးအောင်တို့မရှိတော်တော်သည် ကင်းတေးကိုကွင်း၍လာကြရရွာပြင်သို့ရောက်မှငုံထွက်ခဲ့ကြသည်ရွာပြင်သို့ရောက်သောအခါလာရောင်ဖြူထားသောကွင်းပြင်ရှိသည်ငွေပင်လေးနှင့်စီးနေလေတော့သည်မင်းဥ္စာကရွာသေးကဟိုအိမ်ဒီအိမ်လိုလိုပြောပြီးအခုဘယ်သွားမှာလဲရွာသေးမှာဆိုရင်ဓာတ်ယူပါမလားကွမောင်ဖိုးမောင်သည်ရွာပြင်သို့ရောက်သည်နှင့်ခြေလန်းချင်းတွက်လာသည် တို့သည်လှဲလန်းမြမအသွားနေသည်ရာခင်းမြလက်ခွက်မြကိုကြီးအဖြတ်မြသည်နောက်သည်မြင်လာ၏မောင်မိုးကောင်းမှရွှေဆိုကအတော်ဟိုက်လာသည်တို့သည်ရှုံကြုံရှုံတန်းချာမှရှောက်လာရပြီးမောင်မိုးကောင်းကရှေ့မှသွားရင်စကားပြောသည်အကန်တောင်ကမောင်တန့်ထတယ်ဆိုတဲ့အကန်တောင်ဟာ အရှိကတောင်ပဲကွဟိုတောင်ကနွေခွေတောင်တဲ့တောင်နှလုံးပေါ်တွင်မီးအောင်တလဲလဲဖြစ်နေသည်ကိုမြင်ရသည်မီးသွေးတိမ်မှပထမယောအကောင်းလိုလိုကြည့်ရလှတော့တောင်နှလုံးကိုမိုးကောင်းမိုးရွေကြီးမိသည်ငါတို့အဲ့ဒီကိုသွားမလို့ကွဘာကွမောင်မိုးကောင်းသည်စုံရဲလျက်ဖြစ်သွားသည်အဲ့ဒီမှာတပုံတွေရှိနေရင် မတင်ကလို့ပြစ်လာခန့်လာဖန်လာစီလာလောက်နေပါအောင်မဲကွာဟုတ်ပြောတယ်